ኤርትራዊን ወቅሮም ነበኩም ቴሌቪዝዮን ኤርትራ ታበለ ለኩም ሓይሳም ወሓይሳት መጣበላትና። السلام عليكم። ምን እንደት ሌና እግል ዮም ሴ ዱሉ ላል አክባር ቀድምልኩም። አክባር ለቀረግልኩም መሐመድ ጅማ መሐመድ አመራና ካሰልፍ ላዕባይ ርእሱ። 30 ሰነት ፊቃድ ዐመልየት ፍንቅል ወራታት ሸትል ገብላ። ወዚረት ዐመል ወራዕየት እጅትማዕየት መዋጥኒን መተካይ እዴ ብዕዳም እግል ልድሐን አትፋቀደት። እብ ገበይ መንደፈራ ዐራዘ ለሳደፈት ብቆት መኪነት አርበዕ ነፈር ሞተው ወሰብዕ ተሓከረው። ምፍጋር ጸሓይ አፍሪቅያ ለሀላ ወራር አንበጣ እግል ጋብሆት ለገብእ ወራታት እግል ልደቀብ ሊከት ቀደመት። ዴሽ ሕኩመት ሱርያ ዲብ አቅሊም ኢድሊብ አርበዕ ዐሳክር ትርክ ክምሰል ቀትለው ውዛረት ድፋዕ ለዐድ አከደት። ኢማራት ዲብ እቅትሳድ ዶር ዐቢ ክምሰል ቡ ለሸርሐት ጋዝ ጸብዐት ለበአካን ተዕዲን ሐዳስ ረክበት። መናሰበት ፊቃደ 30 ሰነት ዐመልየት ፍንቅል ዲብ መዲነት ባጼዕ ወራታት ሸትል ገብእላ። እብ አሳስ ሐብሬ መስኡል ተንዚም ሸትል አሰይድ ሰሎሞን አርአያ፣ ለመዓወነት ኩሎም ጀሃት ገብእ ለሀላ ወራታት ትርበት ጨዋ፣ እብ ትርበት ፈርያት በድሎት፣ አሽፈሮት እተ ክምሰልሁመ ሸትል ዕጨይ ዐባይ ወዕንቦባታት ለከምክም ክምሰልቱ እሙር ህላ። እምበል ካርብ ለዐለ ዐነት ድርማይ ተምሳል ሹሀዳ ጠዋሎት እብ ተማሙ አሳናይ ክምሰል ገብአ ዲብ ወከደማት ለህይብ ክምሰል ሀላ ወኪል ኤሪና ሐበራ። መስኡል ከደማት ሸትል መዲነት ባጼዕ አሰይድ ሰለሞን አርአያ ዲብ ደንጎባ ዓጩይ ወዕንቦባታት ዲብ ግርመት ሕፍዘት ድዋር ዶር ዐቢ ክምሰል ቡ እንደ ሸርሐ፣ ክል መዋጥን እብ ፍንቲት ህዬ ዲብ ክም መዲነት ባጼዕ እብ ሐፋነት ለልትአመር ድዋራት ለነብእ ዓዳት ሸትል እግል ልተባዕ ወእግል ላለሸትለ ዕጨይ ወዕንቦባ እግል ልዕቀብ ወልራዔ አትፋቀደ። 30 ሰነት ፊቃደ ዐመልየት ፍንቅል፣ ፍንቅል እግል ዐማር እበ ትብል ስቅራት ምን ዮም 7 እስክ ዮም 9 ፈብራይር እብ ለትፈናተ በራምጃት እግል ትትዐየድ ቱ። ወዚረት ዐመል ወራዕዮት እጅትማዕየት አሰይደ ልኡል ገብረአብ፣ ዲብ ኩሉ ድዋራት አቅሊም ጋሽ ባርካ ለህለው መራዕየት ለለትሐዝዮም መዋጥኒን ርሖም እንደ ቀድረው፣ ምን መታካይ እዴ ብዕዳም እግል ልድሐኖ ለገብእ ከደማት እብ መዓወነት ሕበር እግል ልትሸቄ ክምሰል ወጅብ ዲብ ዮም 29 ጃንዋሪ ዲብ ባርንቶ ለገብአ ህድግ ሸርሐት። ክሉ ድዋራት ዐድና መራዕየት ወደማነት እጅትማዕየት እግል አከዶት እብ መትአያስ ልትከደም ክምሰል ሀለ ለሸርሐት ወዚረት ልኡል፣ ልብ ለትፈናተው መዋጥኒን ለገብእ ሰዳየት ግድዓም ነቲጀት ሰኔት እግል ተርኤ እብ ሐቴ እዴ እግል ልትከደም ሊካሀ ቀደመት። እተ መናሰበት ሰነት 2019 ዲብ ኩለን ምዴርያት አቅሊም ጋሽ ባርካ ለአስተርገለ በራምጃት አደቀቦት ወአከዶት ደማነት ወአድሐን ወእድ ከደማት ቃኑን ለሰጀላ ሄራር ለሸምል ተቃሪር ቀደመ። እብ አሳስ ለትቀደመ ተቅሪር ሐድ 34 ሚልዮን ናቅፋ ሰዳይት እግል ዓይላት ሹሀዳ ትትሀየብ ዲብ ህሌት፣ ዲብ ካርጅ ለነብረው መዋጥኒን ለለአከወ ሐድ 2 ሚልዮን ናቅፋ ህዬ እግል ለትከስሰን ዓይላት ሹሀዳ ተሀየበ። እምበሊ እግል ግድዓም እብ ሸክል አትሐድሮት፣ ሰዳይት አላት ድራሰት እግል ተእሂል፣ ተንዚም መዕያ ለአሳሶ አትሐድሮት ምስኩናም ወደገሌ ለሸምል በራምጅ ዲብ ኩሉ ድዋራት ናይለ አቅሊም ክምሰል ሰርገለት ወድሐ። ሙዲር ፈርዕ ውዛረት ዐመል ወራዕየት እጅትማዕየት አቅሊም ጋሽ በርካ አሰይድ ኢዮብ ክዳነ በራምጃት 2020 እበ ከስስ ዲብ በሀበዩ ሸሬሕ፣ እምበል ሰዳይት ግድዓም ዲብ ራዕዮት እጅትማዕየት ለገብእ ከደማት ዲብ አከዶት ሕቁቅ አጀኒት፣ ሸነኮት ለመዴራይ ወህዳይ ስነት አዳም ሊበጽሐ ለረከዘ በራምጃት ክምሰል ልሰርገልመ አብርሀ። ድንጎበ ሓክም አቅሊም ጋሽ በርካ አሰይድ አብርሃ ገርዘ፣ እዳረት አቅሊም ምስል ኩሎም ሰብ ሽርከት ግድዓም ርሖም እግል እንዴ ቀድረው ምን መትጸባር ብዕዳም እግል ልትነጀው ዲብ መጃል ሐርስ ሕፍዝ ልገብእ ዲብ ፍንቲት ሰዳይት እግል ትግበእ እግሎም ክምሰል ተአከደ። ዲብ አቅሊም ግብለት በሐር ቀያሕ ምዴርየት አርዓታ ምን ኩሉ እዳራት ደዋይሕ እግል ለመጸው ስስ አንሳት ለብእቶም 25 ወካይል ዓፍየት ደጊት ተእሂል መራዕየት አጀኒት ተህየበ። ለመደት ሐምስ አምዕል ዲብ ጢዖ ለተህየበ ተእሂል ዲብ ዮም 29 ዩናይር ዲበ ተማ ዲበ ኢነት ለሀደፍ ለመቅደረት ወካይል ዓፍየት ደጊት እንደ ዐቤት ዲበ ምን መአሰሳት ዓፍየት ራይም ለሀላ ድዋራት ዲብ መታብዐት ዓፍየት አጀኒት ዶር ዐቢ ክምሰል ቀድሞ እግል ልግበእ ክምሰል ትሸርሐ። መስኡል ዓፍየት ዓይላት ወዓም ሻብ መሐመድ አንዋር ዲብ ሀበዩ ሐብሬ፣ አህምየት መዕያ ለአሳሱ ከደማት ዓፍየት እንደ ዘክራ ለደርሰው እብ ፍዕል ወነዘር ለከስቦ እምር ዲብ አድመኖት ዓፍየት ምጅተመዖም እብ መትሐሳር እግል ልሽቀው እባ አትፋቀደ። ለአድሐረው እብ ጀህቶም ለተህየበዮም ተእሂል ዲብ ሸቁ እቱ ድዋራት አህምየት ዐባይ ክምሰል ቡ እንደ ሐበረው እግል ሰርገል ሽቅሎም አላት እግል ልዳሌ እግሎም አትፋቀደው። እት ድዋራት ከዛናት ለነብሮ መዋጥኒን መትነፍዐት ዲብ ማይ ጥዑም ለፈርዕ ዓሳ እግል ልግብኦ ከድሞ ክምሰል ሀለው ፈርዕ ርዝቅ በሐር አቅሊም ጋሽ በርካ እት ዮም 29 ጃንዋሪ ዲብ ባርንቶ ዲበ ገአ እጅትማዕ ሸርሐ። ሙዲር ሐርስ ወአራዲ ናይለ አቅሊም አሰይድ አቡበከር ዑስማን ዲብ ሀበዩ ሸሬሕ ለአግደ ሀደፍ ፈርዕ ርዝቅ በሐር እት አቅሊም ዲብ ሀለየ ዐባይ ወናይሽ ከዛናት ለልትፋረው ዓሳታት ሸዐብ ዲብ ሙነት እግል ልትነፈዕ ቦም እግል አትናያት ክምሰል ተሐቆለ ሐበረ። እሱሳት ለሀለየ መሕበራት መጀልበት ዓሳ እግል አደቀቦት እብ ጃንብ ውዛረት ርዝቅ በሐር ወእዳረት አቅሊም ለትትሐዜ መዓወነት ገብእ ክምሰል ህሌት አብርሀ። መስኡል ፈርዕ ርዝቅ በሐር አሰይድ መኮነን ክዳነ እብ ጀህቱ፣ ለፈርዕ በወድዮ ለሀለ ጅህድ ዲብ ስዕ ከዛን ለትፈናተው ጅንስ ዓሰ ፋርያም ክምሰል ሀለው ወመሓብር መጀልበት ዓሰ እንደ ተአሰሰ ለለአትናይት ከደማት ስርግል ክምሰል ሀለ ሸርሐ። ከዛናት ፋንኮራ ወፋንኮ ጽሙእ ለትፋራ ዓሰ ነቲጀት ሰኔት ክምሰል ሰጀላ፣ ስካን ለድዋራት ህዬ እግል ናብራ እግል ልትነፍዖ እቡ እምቡታም ክምሰል ሀለው ለሸርሐ አሰይድ መኮነን፣ እግል እሊ ለረሽድ አው ለለዓበ በራምጃት ተእሂል፣ አዳለዮት አላት ሽቅል ወሰለፍየት ገብእ ክምሰል ህሌት ወድሐ። እት ገበይ መንደፈር ዐረዘ እብ ነፋሲት ዲበ ለልትአመር ድዋራት ዲብ ዮም 29 ጃንዋሪ ዲበ ለሳደፈት ብቆት መኪነት አርበዕ ነፈር መይት ዲብ ህለው ሰቦዕ እብ ክቡድ ክምሰል ተአዘው ለበጽሐተነ ሐብሬ አከደት። ክልኦት ምነ ለሞተው ጼዋ ክምሰል ዐለውመ ተአመረ። ለዲብ ሰዓት 2 ሐቆ ድህር ለሐስለት ብቆት ER 1 A 9650 ላንድ ክሩዘር ናይ ብሕተ መኪነት 12 ነፈር እንደ ጸዕነት ምን መንደፈር አስክ ዐረዘ ዲብ ገይስ ምን ገበይ እንደ ሸክፈት ክምሰል ጻድፈት ለትረከበት ሐብሬ ትወዴ። ባሕስ ብቆት ፖሊስ ትራፊክ አቅሊም ግብለት ጳውሎስ ክዳነ ዲበ ሀበያ ሐብሬ፣ ለእግል ቀብር ለትበገሰት መኪነት ሰበብ እበ ኢተአመረ ለብቆት ክምሰል ሳደፈ ሸርሐ። ምነ ለጃርሐ ኦሮት ጀርሕ ቀሊል ሰበት ዐለ ዲቡ፣ ሕክምነ እንደ አትመመ አስክ ዐዱ ልትሳረሕ ዲብ ሀላ ለተርፈው ላኪን ዲብ መአሰሳት ዓፍየት መንደፈራ ወአስመራ መራዐየት ገብእ እግሎም ህሌት። ባሕስ ብቆት ፖሊስ ትራፊክ አቅሊም ግብለት ጳውሎስ ክዳነ ዲብ ደንጎባ ሰብ መኪነት ወሙሳፍሪን ደሐን አውለውየት እግል ለህቦ እንደ አትፋቀዳ፣ እብ ፍንቲት ህዬ ዲብ ጋራት እጅትማዕየት ወቀብር ለትትርኤ ሐረከት እተ ብቆት ከሬ ሰበት ህሌት ሸዐብ ፈሀሙ እግል ለዓቤ ተሐሰበ። ሓይሳም ወሓይሳት መጣብላትና ንግሉ ታበል አልኩም አክባር ዐቱ ሐቆለ ሐጫር መትዓደይት አክባር ካርጅ መታብዐትኩም እንሴ። እት ለበዝሐ ክፋል መንጠቀት ምፍጋር ጸሓይ አፍሪቅያ በሱዱፍ ለህላ ወራር አንበጣ ባዶብ ዲብ ደማነት ነብረ ድወል ለመንጠቀት እብ ቀሊል ለኢልጥረ ብቆት ካልቅ ክምሰል ህላ ዲበ ልትሀደግ ዲብ ለህለ ወክድ፣ ሕኩመት ሶማል ለወራር እግል ትጋብህ ለገብእ ወራታት እግል ተደቅብ ዲብ ክለ ለዐድ እዋን ብጽዕ ዐለነት። ውዛረት ሐርስ ሶማል ዲብ አፍገሮት ሸሬሕ ለሱዱፍ ሀለ ወራር አንበጣ ባዶብ እርድ ሐርስ ፋይሕ ዕድሞዕ ሰበት ሀላ፣ እት ደረጀት ሐሳሲት ለህሌት ደማነት ነብረ ናይለ ዐድ ለዐቤት ብቆት ጋብእ ክምሰል ህላ አትፋቀደት። ለውዛረት ዲበ ሸርሐ ሒን አተዮት ሐርስ ዲብ ወርሕ አብሪል እንደ ኢልአነብት ለአንበጣ ዲብ ሐን መራቀበት እግል ለውዓል ለገብእ ጅህድ እግል ልደቀብ ለናይ እዋን ብጽዕ አዋጅ ክምሰል አፍገረት አፍሀመት። ዲብ ሶማል ለህሌት ሐረከት እርሃብይን እብ ዓመት ናይ አሸባብ ህዬ እብ ፍንቱይ ለወራር አንበጣ እግል ልትሀወን ለገብእ ጅህድ መታክል ጋብእ ዲቡ ክምሰል ሀላ ለእድንያይ መነዘመት ነብራ መነዘመት ምጅልስ ቅራን ተሐብር። ለወራር አንበጣ ዲብ ኢትዮጵያ፣ ሶማል ዲብ ሐልፋይ 15 ሰነት፣ ዲብ ኬንያ ህዬ ዲብ ሐልፋይ 7 ሰነት ለአካ ክምሰልቱ ተቃሪር መነዘመት ምጅልስ ቅራን ዲብ ለሐብር፣ ምን ደውለት ዲብ ደውለት ዲብ ልግዕዝ ዲብ በበዝሕ መጽእ ክምሰል ህላመ ተፍህም። ዲብ ብዙሕ ክፋል መንጠቀት ምፍጋር ጸሓይ አፍሪቅያ በሳደፈት ጀሐር ወዝላም ዐገብ ለሰበበቱ ሐይዝ እርድ ሐርስ ብዙሕ እክሩብ ክምሰል ሀላ፣ እላ ሐዳስ ዛሂረት ወራር አንበጣ ህዬ ፈርሀት ደማነት ነብረ ጋብአት ክምሰል ህሌት እድንያይት መነዘመት ነብረ ተአክድ። ምን ኢትዮጵያ ወዲብ ገሌ ድዋራት ኤረትርያ ለአተ አንበጣ በግአ ጅህድ ሕበር መደረት እንደ ኢሰብብ ሐን መራቀበት ክምሰል አታመ ልትዘከር። ዴሽ ሕኩመት ሱርያ ክም ክፋል ናይላ ዲብ አቅሊም እድልብ ምን መትቃወመት ቅዋት ሕር እግል ልግበእ ወድዮ ለሀላ ህጁማት፣ ማሌ ጽብሕ ምድር ዲብ አቅሊም እበ ወደዩ ህጁማት ክቡድ አስልሐት አርበዕ ዐሳክር ትርክ ክምሰል ቀተለው ውዛረት ድፋዕ ትርክ ሐበረት። እባ ዲብ ቅብለት ምፍጋር ጸሓይ አቅሊም እድልብ ለአግአ ህጁም ስዕ ብዕዳም ክምሰል ጀርሐውመ ለውዛረት አትአመረት። ሕኩመት ሱርያ እብ ሰበት ለለክፍ ክቡድ ስላሕ ዲበ ለአፍገረቱ ሸሬሕ እሊ እብ ክጠት እግል ዐሳክር ትርክ ለአመመ ክምሰል ኢዐለ ምንመ ሐበረት፣ እት አቅሊም እድልብ ለልትሐረኮ ቅዋት እርሃብይን አስክ ኢደመረው ሕድ ለሸቢህ ለክፍ ወህጁማት እግል አተላልዎ ክምሰልቱ ለሐዝር ሀለው። ዴሽ ትርክ ላኪን ዲበ ዲብ ሱርያ ለሀለ መራክዙ እበ ለገአ ህጁማት ቀጽቡ ዲብ ሸሬሕ ዲብ አቅሊም እድልብ እተ ለሀለ መራክዝ ዴሽ ሕኩመት ሱርያ በሊስ ህጁም ክቡድ አስልሐት ክምሰል ወደ ሸርሐ። ርኢስ ትርክ ረጀብ ጠይብ ኦርዶጋን ዲብ ዮም 31 ጃንዋሪ ዲብ ሀበዩ ሸሬሕ ሄራር ዴሽ ሕኩመት ሶርያ ዲብ አቅሊም እድልብ ሐቆ ይአትካረመ እብ ድግማን ዐመልየት ዴሹ እግል አደቅብ ክምሰልቱመ ሐዘረ። እብሊ ህዬ ዲብ ፍንጌ ትርክ ወዴሽ ሱርያ ሐርብ እግል ኢልቅናጽ ለልአፈርህ ክምሰልቱ ለአቅሊም ምን ቅሩብ ለደሉ መሐልሊን ዐስከርየት ሸርሖ። ኢማራት ዲብ እቅትሳድ ዶር ዐቢ ክምሰል ቡ ለሸርሐት ጋዝ ጠቢዐት ለበ አካን ተዕዲን ሐዳስ ክምሰል ረክበት ሐበረት። እሊ ዲብ ፍንጌ ዱበይ ወአቡዘቢ ለልትረከብ ዝያድ 2 ትሪልዮን ሜተር ኪዩብ ጋዝ ዲብ አተረዶት እተይ ጋዝ ጠቢዐት ኢማራት ተረት ውቅል ክምሰል ተህሌ እግሉ ሰብ መዝ ናይለ ዐድ ለሐብሮ። እግለ ተዕዲን ጋዝ ለሽቅል እንቡት ክምሰል ሀላ ለሰብ ሰልጠት ሸርሐው። ኢማራት ዲበ ሐልፈ ወሬሕ ኖቨምበር 7 ቢልዮን በርሚል ለልትዋሰክ ዕቁር ፒትሮል ክምሰል ረክበት ሕብርት ክምሰል ዐለት ለልትፈቀድ ዲብ ገብእ፣ ለትረከበ ክዙን ርዝቅ ፒትሮል ዲብ 105 ቢልዮን በርሚል ለበቅል ቱ። ሓይሳም ወሓይሳት መተቅብለትና እግል ዮም ምሴ ዱሉይ ለዐለ አክባር ዲለ ታማ። ሰላመት ንትርኤ።